መርሐባ ብኩም ሐይሳም መተቅብለትነ፣ ክመ ልሙድ ምን እንዴ አትሌነ ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። ከሰልፍ ለዐባይ ርእሱ እቡ እግል ነአንብት። እድንያይት አምዕል ዓፍየት ዮም እት አስመረ ትዘከረት። እት ጋሽ ባርካ ዐለይታይ ባልኖስ እግል ዳፍዖት ልትከደም ሀላ። መአሰሰት ሰንዓት እገር ወደይ ከረን ጠለባት ተአተምም። እብ አምሪካ ለልትመራሕ ተድሪብ ዐስከሪ እት ቡርኪና ፋሶ ገብአ። ሜርሐት ቅብለት ወግብለት ኩርያ ለለህድገቡ ከጥ ተለፉን ከሰተ። እቅትሳድ አፍሪቅያ እግል ለዕቤቱ ትብል ባንከት ዐለም ሐበረት። ምን አርእስ አክባር ዲብ ተፋሲሉ። እድንያይት አምዕል ዓፍየት፣ እድንያይ ክዳማት ዓፍየት እግል ክል ነፈር ወትክሉ እበ ትብል ስቅራት ዮም 20 አብሪል እት አስመረ ትዘከረት። እብ መዓወነት ውዛረት ዓፍየት፣ እድንያይት ሙነዘመት ዓፍየት ዲብ ሐረት እስብዳልየት ኦሮታ ለዳለ በርናምጅ ናይ ዶሉ ሙዲር ዓፍየት ሸዐብ ዶክተር ዐንደብርሃን ተስፋጽዮን ውዛረት ዓፍየት እንደ ወከለ፣ ዲብ አስመዐ ከሊመት፣ እድንያይ ክዳማት ዓፍየት እግል ልትአከድ፣ እብ ሙነዘመት ዓፍየት ዐለም ለፈግረ ዐዋሚድ ንዛም ዓፍየት እግል ልትሐቀቅ፣ ኤሪትርያ ምስል አከዶት ዐዳለት እጅትማዕየት ወአህዳፍ ዐቦት እበ ገይስ አግቡይ ሸቄ ክምሰል ህሌ ሸርሐ። ህቱ እንዴ አትለ፣ እድንያይት ሙነዘመት ዓፍየት ለአፍገረቱ ስታት ንዛም ዓፍየት፣ ሜርሒት እዳራት ወጠወሮት መቅደረት አዳም፣ ደወ ወቴክኖሎጂ፣ ተምዊል ክዳማት ዓፍየት፣ ንዛም ሐብሬ፣ ብንየት ተሕትየት፣ ቀደሞት ክዳማት ዓፍየት ክምሰል ከምክም እንዴ ሐበረ፣ እስክ እለ እበ ገብአ ጅህድ ዝያድ 60 ምን ምእት ምን ሸዐብ ኤሪትርያ ምን 5 ኪሎ ሜትር ለኢረይም ክዳማት ዓፍየት ረክብ ክም ሀላ አፍሀመ። ከሊመት ወኪል ናይ መንጠቀት እድንያይት ሙነዘመት ዓፍየት ዲብ አፍሪቅያ ዶክተር ማትሺዲሶ ሞኤቲ ለቀደመት ወኪለት ለሙነዘመት ዲብ ኤሪትርያ ሚስ ጆፊሰን ናምቦዜ ህዬ፣ አከዶት እድንያይ ክዳማት ዓፍየት ልትበህል እት ሀለ፣ ወድ አዳም እተያ ወከአፎ ነብር ወመን ክምቱ እምበል ሰአል፣ አሳሲ ክዳማት ዓፍየት እምበል መሻክል ክምሰል ረክብ ወድ ክምቱ እንዴ ሐበረት፣ ዲብ አከዶት ዓፍየት እግል ክሉ ለልብል መብደእ አሳሲ ቀደሞት ዓፍየት ምህም ክምሰልቱ አፍሀመት። ዝያድ ሰር ምን ሸዐብ ዐለም ክዳማት ዓፍየት ምኑ ሕሩም ዲባ ሀላ ዲበ ኢነት ኤሪትርያ፣ እብ ቀደሞት ለሳወ ክዳማት ዓፍየት እግል መዋጥኒና ምነ ክም መሰል ሰኔት ለልትሸርሐ ድወል አፍሪቅያ ተ እንዴ ትቤ፣ ኖሰ ለርኤት እቡ ለሸህደቱ ዶክተረት ጆሴፊን፣ እብ ፍንቲት ዲብ ሀወኖት ለለዐዱ ወለኢለዐዱ ሕማማት ትትረከብ ለህሌት ዐውቴ እንዴ ሐመደት፣ እብ ደረጀት ዐለም እስክ ሰነት እግል ልትሐቀቅ ኢቱን ለሀላ አህዳፍ ዐቦት መርህዮ ክምሰል ትትዐወት ክምሰል ደምኔ ሸርሐት። ወኪል ሙነዘመት አጀኒት ሙነዘመት ምጅልስ ቅራን ዲብ ኤሪትርያ ሚስተር ፒየር ኖጎም እብ ጀሀቱ፣ ኤሪትርያ ፍድኢት አጀኒት 95 ምን ምእት አብጽሖተ፣ ምን ፖሊዮ በየኖተ፣ አተላላይ ናይለ ዐውቴሃ ክምሰልቱ፣ እተ ክምሰልሁመ አጀኒት አስክ ስስ ወርሕ ሐሊብ እሞም ክምሰል ልትመወኖ ምነ እብ ዋጅብ ለከድመያ 20 ድወል ክምሰልተ እንዴ ሐበረ፣ ሙነዘመቱ ምስል ኤሪትርያ ምን ሸቅየት ሕብንት ክምሰልተ አብርሀ። 7 አብሪል እድንያይት አምዕል ዓፍየት ዮም ዓመትመ እብ ደረጀት ዐለም እግል ሰብዓ ኢነተ ትዘከር ህሌት። ዲብ አቅሊም ጋሽ ባርካ ራቀቦት ባርኖስ ዐለይታይ ምን ክፍለት ወርሕ ፌብራይር ዲብ ምዴርየት ሻምብቆ ታየኖት ወነስእ ምስዳር ለከምክም ወራታት ልሰርገል ክምሰል ሀላ ዲብ ፈርዕ ውዛረት ዓፍየት መስኡል ውሕደት ዳፍዖት አብቃል አሰይድ ክፍሎም አድሓኖም ሸርሐ። ለዘርእ ለለአሰርት ተብዕን እስክ እለ ዲብ ምዴርየት ሻምብቆ፣ ሞልቂ፣ ጋሽ ለዓል ወባረንቶ ወድጌ እብ ቅያስ ሑድ ክምሰል ትረአ እንዴ ሐበረ አሰይድ ክፍሎም፣ ሰብ መቅደረት ሐርስ ምስል እዳረት ዲብ ልትዓወኖ ፈሀም ሐረስቶት እት ዓበዮት ወለትደመዐ ዘርእ እንዴ ትነቀለ ዲብ አንደዶት ለረከዘ ወራታት ሰርግሎ ክምሰል ሀለው አፍሀመ። እብ አሳስ ለሐብሬ፣ እስክ እለ ዲብ 14 ምዴርያት ዲብ ወቀሎት ፈሀም ወአብሳር ዳፍዖት ለባልዒን ለረከዘ መሓደራት ክምሰል ተሀየበ፣ ዲበ ባልዒን ለትረአ እቱ ህዬ፣ 132 ሄክታር እብ ኬዋ እንዴ ትነቀለ ክምሰል ነደ ተአመረ። እበ ገብእ ለሀላ ትፋዝዖት ፈሀም ሐረስቶት ምንመ ዐበ፣ ለዲብ ዕፉን ልትረአ ለሀላ ባልዒን፣ ሕቡዕ እንዴ ዐለ ምስል ከረም መሻክል እግል ኢልሰብብ፣ ሕበር እግል ልትከደም፣ ክል ሐረስታይ ዘርኡ እግል ልታብዕ፣ ልውሐድ ወልብዘሕ ዕፉን ለዘርአ ባልዒን ሊደ ወኢሊደ ደርኡ እግል ልዕጨድ ወእግል ለእንድድ ፈርዕ ውዛረት ሐርስ ትትላከ ህሌት። እት ደንጎበ ህዬ፣ እዳረት መካትብ ጀብሀት ሸዕብየት እግል ዲሞቅራጥየት ወዐዳለት፣ ውዛራት ወመሓብር ወብዕድ ጀሃት ሸዐብ፣ እሊ ዴራይ ላቱ ባርኖስ ዐለይታይ ምን ዐድነ እስክ በዴ ለሓለት እብ ዋጅብ እንደ ትረኤት ዲብ አስረቶቱ ሕበር እግል ልክደሞ ወመሻረከቶም እግል ለዓቡ ትፋና። እት መዲነት ከረን ለህሌት መአሰሰት ስናዓት እገር ወእደይ ወራታት እንደ ጠወረት እግል አተአፊሑ ወጠለባት ምስኩናም እግል ተአትምም ትከድም ክምሰል ህሌት ተአመረ። መስኡል ለመአሰሰት አሰይድ ማእከለ ተኸስተ እግል ኤሪና ታበ ሐብሬ፣ አግደ ሀደፍ ለመአሰሰት ምስኩናም እምበል መሻክል አመት መናብረቶም እግል ሊደው ለሰደ ክምሰልቱ እንደ ሐበረ፣ እስክ እለ ዝያድ 9000 ምስኩናም ናይ ባምቡለት ምርኩሽ በህለት ጸገት፣ ዐረብያት ወመዓጽየት ዔጻት እንደ ሻቀ ክምሰል ዋዘዐት ተ ክምሰልሁመ ብዙሕ ለከርበ ክምሰል አስነ አፍሀመ። ለመአሰሰት ምራድ ዘባይናት ሕሳብ እንደ አቴት፣ መቅደረት አፍረዮታ እግል ተዓበ ትከድም ክምሰል ህሌት እንደ ሐበረት፣ መቅደረት አንፋራ እግል ተዓበ ለነዘመቱ ተእሂል እሊ እግል ልትአከድ ለአመመ ክምሰልቱ እንደ ሐበረ፣ ካርብ ለሀለ አላት እግል ልስኔ ለከስሳ ጀሀት መትሐሳር እግል ተሀቡ አትፋቀደ። መትናፍዐት ዲብ ሀቡ ረኤ፣ ፈድላ መአሰሰት ዲብለ ትፈናተ አሽቃል ምህናት ወናይ ተጃረት ወሐርስ ወራታት እንደ ትፈረረው፣ አመት መናበረቶም ወዱ ክምሰል ህለው ሻርሐው። እሰነት 1994 ለተአሰሰት መአሰሰት ስናዓት እገር ወእደይ ከረን፣ ምን አቃሊም ዐንሰበ፣ ጋሽ ባርካ ወቅብለት ወበሐር ቀያሕ እግለ መጽኦ ምስኩናም ክድመት ተህይብ። ዲብ ምዴርየት ሐጋት ስካን ደገጊት ሐሺሻይ፣ ጎልያ፣ ሸንጌ፣ ዐድ ፋካይ ወዐድ ቀዬ ነዳፈት ድዋር እግል አድመኖት ወዓፍየቶም እግል ትትሐፈዝ ሙጅተማዕ ለመርሑ በርናመጅ አተው። እት ዮም 16 ወ17 አብሪል ዲባ ገብአ፣ ዲብ ነዳፈት ድዋር ለህድገ ልቃእ ለበርናምጅ ዲባ እብ ሰበብ ነቃስ ነዳፈት ለመጽእ ሕማማት እግል ራቀቦ ዲባ ገብአ ወራት ለሰደ ክምሰልቱ ትሻርሐ። ሙዲርለ ምዴርየት አሰይደ አምነ ሓጅ ዑስማን ዲብ አስመዐተ ከሊመት፣ ነዳፈት ድዋር ዲብ አድመኖት ዓፍየት ሸዐብ አህምየት ሰበት በ፣ ለተፈሀ ደገጊት አሰርላ ዐውቴተትለ ለህለያ ደገጊት እግል ልትለያ አትፋቀደት። ነፈር ውሕደት ዓፍየት ድዋር አቅሊም ዐንሰበ ሻብ ተስፋጋብር አካሉ ህዬ፣ አህምየት ናይለ በርናምጅ እንደ ዘክረ፣ ዲብ አቅሊም ዐንሰበ ለበዝሐ ደገጊት ነዳፈት ድዋረን እግል ለአድምና ከድማ ክም ህለያ እንደ ሐበረ፣ ስካን እብ ዋጅብ እግል ልትነፍዖ ወትፋነ። እት ምዴርየት ሐጋት አስክ እለ 33 ደገጊት መትናፍዐት ሙጅተማዕ ለመርሐ ነዳፈት ድዋር እግል ልግበአ ክምሰል ቀድረያ ወኪል ኤሪና ምነ አካን ሐበረ። ሓይሳም ሙተቅብለትነ ለአስክ እለ ለትቀደመ አክባር ቀበት ዐድ ለዐለ፣ አዜ ዲብ አክባር ካርጅ እግል ንሕለፍ ቱ። ምን አክባር ካርጅ፣ ቡርኪና ፋሶ። ድድ እርሃብ ለአተጅሀ እብ አምሪካ ለልትመራሕ ተድሪብ ዐስከሪ ዲብ ቡርኪና ፋሶ ገብአ። እተ ዲብ ዮም 20 አብሪል ለተመ ተድሪብ ለበዝሑ ምን ድወል አፍሪቅያ ለመጸው ዝያድ 1500 ዐሳክር ክምሰል ሻረከው ሰብ ሰልጠት ቡርኪና ፋሶ ሐበረው። እሊ ዐሳክር አምሪካ፣ ፈረንሳ፣ ስባንያ ለሻረከው ተድሪብ ዲብ መንጠቀት ሙዳጥሐ አፍሪቅያ ዲብ ተዐበየት መጽእ ለህሌት ፈርሀት እርሃብ እግል ሀወኖት ለአመመ ክምሰልቱ ሙተቅብለት ለሐብሮ። ምናተ፣ እብ ስም እርሃብ ዲበ መንጠቀት ገብእ ለህለ ወራታት ዐስከርየት ድወል ምውዳቅ ጸሓይ እደየን እግል ለአትባይአ አርደት እግል ኢለአጥፍሕ አፍሪቅየን ሙሐልሊን ሲያሰት ፈርሀቶም ሸርሐ ህለው። ዲበ መንጠቀት ለህሌት ፈርሀት እርሃብ እብ መዓወነት ድወል አፍሪቅያ እግል ትትጋባህ ክምሰል ቀድር ልትሀደግ ጻንሕ ቱ። እቅትሳድ አፍሪቅያ ዲብ ሰነት 2018 እብ ወግም 3.1 ምእታይት እግል ልዕበ ክምሰል ቀድር ባንከት ዐለም እተ አፍገረቱ ተቅሪር ሐበረት። እቅትሳድ ለቃረት ዲበ ሐልፈ ሰነት እብ 2.6 ምእታይት ክምሰል ዐበ ተቃሪርለ ባንከት ዲብ ለሐብር፣ ለዐቦት እትለ ሰነት እለ እብ 0.5 ምእታይት እግል ትዚድ ክምሰል ቀድር አፍሀመት ከሌት። እምበል እሊ፣ ባንከት ዐለም እቅትሳድ አፍሪቅያ ዲብ ሰነት 2019 3.6፣ እት ሰነት 2020 ህዬ 3.7 ምእታይት እግል ልዕበ ክምሰል ቀድር ሕብርት ህሌት። እት ሰነት 2016 ዲብ አፍሪቅያ ዲብ ቀበትለ ሐልፈ 20 ሰነት ለደሀረ ቅያስ ዐቦት ለትርኤት እተ ሰነት ክምሰልተ እንደ ሐበረት ባንከት ዐለም፣ ለዐቦት 1.5 ምእታይት ሌጠ ክምሰል ዐለት ተአፍህም። እቅትሳድ ዐለም ሰነት 2018 እተ ክምሰልሁመ ሰነት 2019 እብ ወግም እብ 3.9 ምእታይት እግል ልዕበ ክምሰል ቀድር፣ እድንያይ ሰንዱቅ ማል እተ ሐልፈ አምዒላት ቅሩብ ዲበ አፍገረዩ ተቅሪር ክምሰል ሐበረ ልትዘከር። ምጅልስ ወጠን ኩባ እግል ሙጉዌል ዲያዝ ካኔል ሪስ ራውል ካስትሮ እንደ በደለ፣ እግል ልምራሕ ዲብ ዮም 19 አብሪል ሐረዩ። ወድ 57 ሰነት ርኢስ ዲያዝ ሐቆ ቀሰም ከረ፣ ዲብ አስመዐ ከሊመት ለዲብ ሰነት 1957 እብ ርኢስ ለዐለ ፊደል ካስትሮ ለአንበተት ሰውረት እጅትማዕየት እግል ለአተላሌ ክምሰልቱ ገለድ በይአ። እት ዐገል ካርጅ ኩባ ለገብእ ተናዙላት ክምሰል አለቡ እንደ ሸርሐ ርኢስ ዲያዝ፣ እቅትሳድ ዐዱ እግል ለሐሶሴ ምስዳራት እግል ልንሰእ ክምሰልቱ አፍሀማ። መዋጥኒን ኩባ እግል ዔማታት አክባር እተ ሀበው ረአይ፣ መትሐራይ ርኢስ ዲያዝ ዲብ ሄራር ሲያሰት ዐዶም አህምየት ክምሰልቡ እንደ ሐበረው፣ ዐዶም ትታበዕ ለህሌት ናይ ሲያሰት ወእቅትሳድ ዐገል ለረክበተ ዐውቴ ለልአክድ ክምሰልቱ ሸርሐው። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ።